ଯୁଗରେ ଯେତେବେଳେ ଦେବଗଣମାନେ ମିଳିକରି ସମୁଦ୍ରକେ ଦଳନ କରିଥିଲେ ବୁହେନ, ହଁ, ହଁ। ସେତେବେଳେ ମୁଇଁ ଲକ୍ଷ୍ମୀ ରୂପରେ ଜନ୍ମ ହେଇଥିଲି। ହଁ, ହଁ। ଏ ତ ପଳେଇ ଗଲେ ସତ୍ୟ ଯୁଗ। ହଁ। ଆସିଗଲା ତ୍ରେତୟା ଯୁଗ। ଆଇ ବୁହେନ, ଭୂମିରୁ ଜନମ ବଦାଇ ମୋ ନାମ, ପିତା ମୋର ଜନକ ଋଷି। ଛାଡ଼ି ଦେ! ମାର ଘିଚି କରି, ମାର ଘିଚି କରି, ମାର ଘିଚି କରି। ସନକ ବଲିର ଗୁରୁ ଥିଲେ ମୋର, ସନକ ବଲିର ଗୁରୁ ଥିଲେ ମୋର। ତ୍ରେତୟା ଯୁଗର ରୀତି ଲୋ ନଣନ୍ଦେ, ମୁଇଁ ତ ଇ ଭୂମିରୁ ହେଲି ଜନମ ଲୋ, ମତେ ସୀତା ବୋଲି ଦେଲେ ନାମ। ଏ ତ ମଧ୍ୟ ପଡ଼ିଗଲେ ସତ୍ୟ ଏବଂ ତ୍ରେତୟା ଯୁଗ। ଆସିଗଲା ଦ୍ୱାପର। ଦ୍ୱାପର ଯୁଗରେ ରାଧା କେନ ଜନ୍ମ ହେଇଥିଲେ? କେନ ଜନ୍ମ ହେଇଥିଲେ? ଅଯୋନି ସମ୍ଭୂତା ବୃଷଭାନୁ ସୁତା ପଦ୍ମବନରେ ଉତ୍ପତ୍ତି। ଅଯୋନି ସମ୍ଭୂତା ବୃଷଭାନୁ ସୁତା ପଦ୍ମବନରେ ଉତ୍ପତ୍ତି। କଶ୍ୟପ ବଲିର ଗୁରୁ ଥିଲେ ମୋର। କଶ୍ୟପ ବଲିର ଗୁରୁ ଥିଲେ ମୋର। ଦ୍ୱାପର ଯୁଗର ରୀତି ଲୋ ନଣନ୍ଦେ, ମୁଇଁ ତ ଇ ପଦ୍ମରୁ ହେଲି ଜନମ ଲୋ, ମତେ ରାଧା ବୋଲି ଦେଲେ ନାମ। ଏ ତ ମଧ୍ୟ ପଡ଼ିଗଲେ ସତ୍ୟ, ତ୍ରେତୟା, ଦ୍ୱାପର ଯୁଗ। ତାପରେ ସେ କଲି। କଲି ଯୁଗରେ ରାଧା କେନ ଜନ୍ମ ହେଇଥିଲେ? ଏ ବୁହେନ, ମୌନ ଆଚରି ତ୍ରିକୂଟ ବରି କାଶୀ କ୍ଷେତ୍ରରେ ଉତ୍ପତ୍ତି। ନେପାଳ ମଠରେ ଖଣ୍ଡା ଜାତ ହେଲା। ନେପାଳ ମଠରେ ଖଣ୍ଡା ଜାତ ହେଲା। ବାହାର ହୋଇଲି ମୁହିଁ କଲି ଯୁଗ, ହୋଇବ ସେ ସତ ଯୁଗ। ତାହେଲେ ବିଶ୍ୱାସଟା ଲାଗଲା ବୁହେନ? ବିଶ୍ୱାସଟା ଲାଗଲା। ସେଥିଲାଗି ଲୋକ ସଞ୍ଜେ କରି ଜାନଲା ଯେ ଡଁଡ଼। ହଁ, ହଁ। ନି କରି ଜାନଲା ଭଁଡ଼। ହଁ। ଡଁଡ଼। ନି ବୁଝିଲା ଭଁଡ଼ ବସ। ବେଶ, ବେଶ। ଲୁକେ କହେସନ୍ ଯେ ଦଣ୍ଡ ଆର୍ ଭଣ୍ଡ ବୋଲି। ବେଶ, ବେଶ। ଦଣ୍ଡ ଆର୍ ଭଣ୍ଡ ନୁହେଁ ବୁହେ। କାଣା ସେ ବୋଲିଥିଲେ? ଦଣ୍ଡ ଆରୁ ଖଣ୍ଡ। ହଁ। ଆଜି ସତ୍ କଥା ବୁହେ, ଯେ କଥା କହବ ତାର କିଛି ପ୍ରାଣ ପ୍ରମାଣ ଥିବାର କଥା କି ଅଧ୍ୟା ପ୍ରମାଣ ଥିବାର କଥା। ହଁ। ଆରେ ମୂର୍ଖ ଅବଧୂତ କରିଲେ ରଚିତ ଗୁରୁଙ୍କର ଆଦେଶ ମାନି। ଇ 46 ପଟଳ ଚିତ୍ତ ଚିନ୍ତାମଣି। 46 ପଟଳ ଚିତ୍ତ ଚିନ୍ତାମଣି। ବ୍ରହ୍ମଣୀ ରୂପଣେ ଭଣି ସତ କରି ଗୁରୁ ମୋ ଲେଖିଲେ କଲମ ଧରି ହୋ। ଦୁରିଆ ମାମୁଁ ଗୋ, ଆଜି କେ ବୋଲୁଛେ ହେଲା ହେଲା, କେ ବୋଲୁଛେ ନି ହେଲା? କେ ବୋଲୁଛେ ଖୁସୁର ମୁସୁର, କେ ବୋଲୁଛେ ବର୍ଷଲା? ମୁଇଁ ତ କାହାକେ କହେମି ମନର କଥା ଶୁଣୁନ ନି ହୋ। ଇ ଗାନ ମନୁକେ କହ ହେଲେ। ମନୁକେ? ହଏ। ନାଇଁ, ନାଇଁ। ହେ ଦାଦାଙ୍କୁ କହେଲେ ହେଲେ ମୋର କାଣା ଭରି ପୁରି ଦେବେ ଗୋ? ତମର ଆଜି ମୁଇଁ କାହାକେ କହେମି ମନର କଥା ଶୁଣ ନି ହୋ। ମତ ହଜି ଗଲା ବୁଦ୍ଧି, ବୁଡ଼ିଲା ଚେତା ଶୁଣ ନି ହୋ। ଅଗୁଆ କଥା ମୁଇଁ କାହାକେ କହେମି, ଅଗୁଆ କଥା ମୁଇଁ କାହାକେ କହେମି। ମତ ଜି ଥାଉଁ ଥାଉଁ ଜୀବନ ଗଲା ଶୁଣ ନି ହୋ। ମୁଇଁ କାହାକେ କହେମି ମନର କଥା ଶୁଣ ନି ହୋ। ଦୁରିଆ ମାମୁଁ ଗୋ। ଓଏ! ମୁଇଁ ତ ବିହା ହେଇ କରି ବରଷ 4 ହେଲା, ସ୍ୱାମୀ ମୋର ଘରେ ନାଇଁ, କାନ୍ତ ମୋର ଘରେ ନାଇଁ। ଆଗୋ, କେନ୍ ପତର ଫଡ଼ି ନେ ଶୁଆବ? କାଁ ବୋଇଲି ଯେ ଗୋ? ସ୍ୱାମୀ ବୋଇଲ ଯେ ପତର ଫଡ଼ି ନେ ଶୁଆବ କାଁ? ମୋର କୋଡ଼। ହାଁ? ଆମର ନିନିର ଦାଦାଙ୍କର କଥା କହେଲି। ତମର ନିନିର ଦାଦା? ଯେନ୍ ଦିନୁ ମତେ ବିହା ହେଲେ, ମାହାଜି ବୋଲି ଘରକେ ଆନଲେ, ଘରେ ଛାଡ଼ି କରି କଷ୍ଟକେ ପଲେଇ ଯାଇଛନ୍ ଯେ। ହଏ, ହଏ। ମୋର ହାଁ ଜାନଲେନି, ଲାଭ ଜାନଲେନି, ପିନ୍ଧ ଜାନଲେନି, ପଟା ଜାନଲେନି, କାନୁ ବୋଇଲି। ନି ଜାନବା ହେଲା। ମୁଇଁ ତ ବିହା ହେଇ କରି ବରଷ 4 ହେଲା, ସ୍ୱାମୀ ମୋର ଘରେ ନାଇଁ, କାନ୍ତ ମୋର ଘରେ ନାଇଁ। ଏ ଭେଟୁଛେ ପୁଛେ ମାଖୁଛେ ଘସୁଛେ, ଇ ମନ ବୁଝେ ନାଇଁ, ମୋର ମନ ବୁଝେ ନାଇଁ। ତୋ ଦାଦା ମୋର ପାଖେ ପାଖେ ଥିଲେ, ମୋ ଦାଦା ମୋର ପାଖେ ପାଖେ ଥିଲେ, ମୁଇଁ ତ ସାରା ରାତି ଜାକିର ଗଣିତି ବତା ଶୁଣନି ହୋ। ମୁଇଁ କାହାକେ କହେମି ମନର କଥା ଶୁଣନି ହୋ। ଏ ହେ! ଖୁସୁର ମୁସୁର ଧାନ ସୁର ସୁର ବାମନ ଘରର ପଏତା। ଆଚ୍ଛା। ଏ ଖୁସୁର ମୁସୁର ଧାନ ସୁର ସୁର ବାମନ ଘରର ପଏତା। ବଡ଼ ଘର ବୋଲି ଖଟନି ଯିବୁ, ହରେ ନନି କେନ୍ତା ମୁଡ଼ିଆ ଘଏତା। ଏ ଲାଜ ନାଇଁ। ଆଚ୍ଛା। ଏ ହେ! କଦଲୀ ତଲେ ପାନି ଖଟ। କଦଲୀ ତଲେ ପାନି ଖଟ। କଦଲୀ ଥିପେ ଥପ ଥପ। ଚାର କୁଠିଆ ବନ। ଏକଲା ଦୁକଲା ରହଲେ ବାଡ଼ି କେନ୍ତା ଲାଗ୍ସି ମନ? ପରେ ଲାଗବା, କେନ୍ତା ଲାଗବା? ମତେ ପରଛା ସୁଇଁ ଲାଗ୍ସି, କଞ୍ଚା ଗୁହ ଦନେ ଖାଇଲା ବାଗୁ ଲାଗ୍ସି। କହଦୁଛେ ଯେ ଗୋ। ହଏ। ସେଥିଲାଗି ଲୋକେ କହେସନ୍ ଯେ ଯୁବା କାଲେ ବୁଢ଼ା ବର ଆର୍ ଗଲଉଲି ଗୁଡ଼େ ଗୃହ ମର। ହଁ। ଇ ମୋର ତ କପାଲେ ବିଧାତା ଲେଖି ଦେଇଅଛେ, ଯୁବା କାଲେ ବୁଢ଼ା ବର, ଯୁବା କାଲେ ବୁଢ଼ା ବର। ହଁ, କେତେ ଜିଅନ୍ତା ହେଲେ ଭଲ ଲାଗ୍ସି। ହେଥିର୍ ଲାଗି ବୁଢ଼ା ବର ନାଇଁ କରବ, ପିଲା ବର କରବ, ଏ ତାମିଲନାଡୁ ପଠାବ, ମନକେ ମନ କରେ ଏସ୍ କରବାର, ବୁଢ଼ା ବର ରାତି ତେ ରଗଡ଼ି ରଗଡ଼ି ମର। ଆଗ, ହେ ବନ ପଡ଼ିଆ ତ ସବୁବେଲେ କଷ୍ଟରେ ରହି ରହି କରି ତାକର ଦେହ ମୁଡ୍ କେନ୍ତା ଦିଶୁଛେ ଦେଖବ। ଇ ମୋର ତ କପାଲ ବିଧାତା ଲେଖି ଦେଇଅଛେ, ଯୁବା କାଲେ ବୁଢ଼ା ବର, ଯୁବା କାଲେ ବୁଢ଼ା ବର। ଗୀତା ସୀତାରାମ ଲେଖିଲେ ରେ ବୁହେନ, ହେଲାନ ବିଷମ ଜର, ହଉଛେ ବିଷମ ଜର। ତମର ଦାଦା ପରେ ନାଇଁ ତ ଆଉଛନ୍। ତମର ଦାଦା ପରେ ନାଇଁ ତ ଆଉଛନ୍। ସତେ କେଭେ ବେ ମୋର ମନର ଦେବତା ଶୁଣନି ହୋ। ମୁଇଁ କାହାକେ କହେମି। ପାଉନି ହୋ। ବୁଝା ମାମୁଁ, ସେଥିଲାଗି କଥାରେ ଅଛେ, ଦେଖ ସ୍ୱାମୀ, ଏ ସଂସାର ହୋଇଯାଉଅଛି ନାର ଖାର ଯେ, ଦେଖ ସ୍ୱାମୀ, ଏ ସଂସାର। ମା କେହି କାହାରି ଜାତି କୁଳ ନ ରଖି, କେହି କାହାରି ଜାତି କୁଳ ନ ରଖି, ହେଲେ ସବେ ହେଲେ ଏକାକାର ଯେ, ଦେଖ ସ୍ୱାମୀ, ଏ ସଂସାର ହୋଇଯାଉଅଛି ନାର ଖାର ଯେ, ଦେଖ ସ୍ୱାମୀ, ଏ ସଂସାର। ଆର ପଣ୍ଡିତମାନେ ଅବିବେକ ହେଲେନି, ପଣ୍ଡିତମାନେ ଅବିବେକ ହେଲେନି, ଜ୍ଞାନୀମାନେ ବେଶ୍ୟାପୁର, ମାତା ସଙ୍ଗେ ପୁଅ, ପିତା ସଙ୍ଗେ ଝିଅ, ମାତା ସଙ୍ଗେ ପୁଅ, ପିତା ସଙ୍ଗେ ଝିଅ, ହେଲେ ସଖେ କରୁଛନ୍ତି ଘର ଯେ, ଦେଖ ସ୍ୱାମୀ, ଏ ସଂସାର। ଏ ବୁହେନ, ଆଜି ତମର ଦାଦା ଆସୁଥିବେ କଷ୍ଟରୁ, କେନ୍ତା ରାଗିଟା ଜାନିଛ କି ନି? ହଏ, ହଏ। ଉଠାଲେ ଗଡ଼ା ଥନି। ହଏ, ହଏ। ଧୁଲିଆ ମାମୁକେ ଏତେ ନାଇଁ ଛାଡ଼ ବଲ। ଆଗୋ, ନାଇଁ ଛାଡ଼ ଟିକେ ବୋଲୁଛେ। ନାଇଁ ଛାଡ଼ମି। ହଏ। ନାଇଁ ଛାଡ଼ବାଟା ଛାଡ଼ମି ବୋଲ ତ। ଯେ ଗୁଟେ କାମଟେ। କାଁ ହେଲା? ହେ ବାଟେ ଟିକେ ଅଟକିବ ଦୁଇ ନନ୍ଦ ଭାଉଜ। କାଁ କରବୁ କି? କାଁ ଯେ? କାଁ ଯେ? ହଁ, ହଁ। ଏ ମା, ବାଟେ ଢୁଡାଟେ ଦେଖିଛେ, ମାଛ୍ ଅଛନ୍, ଛେଦାମି ଯେ। ଆଗୋ ମାମୁଁ ଗୋ, ମନେ ମନେ ହେତଉଥିବ ନ। ଏ ମାମୁଁ ଗୋ, ମନେ ମନେ ହେତଉଥିବ ନ। ଆରେ ନାଇଁ ଦେବ ଗାଲି ଗୋ, ନାଇଁ ଯିବ ଭୁଲି। ହଏ, ହଏ, ହଏ। ଆମ ନନୀକେ ସର ରଖିଥିବ। ଆରେ ନାଇଁ ଦେବ ଗାଲି ଗୋ, ନାଇଁ ଯିବ ଭୁଲି। ଇଟା